বাবা কালি আসিবে স্যার আসিবে আপনি তো কইলি খালি স্যার আসছি চলে গেলে কেন স্কুলে আসনি এটা রইবে জানলি কি স্যার अरे सार तो सार को गिफ्ट देलु सार नेले अब सार जांदु ପିଲେଲୁ ସାର୍ ପାଇଁ ଆଣିଥିଲୁ ସାର୍ ନେଲେ ସାର୍ ଯିବେ କାଜ କାଜ आ सार खेला तो स्कूल जाऊ नथलु ସାର୍ ବେଶୀ ଭଲ ପାଇ ତାର ହେସାରେ ଆଉ ଭଲ ଦିଦି ତାର ଭଲ ଦିଅ କାହା ନା କାଲି ମ୍ୟାଚ କରିବ ସାର୍ ଯିବେନି ଆପଣ ଖାଇଦେଉ ସାର୍ ଯିବେନି ସାର୍ ସ୍କୁଲରେ ରହିବେ ଆଜି ଯିବେନି ସାର୍ ଯିବେନି ସ୍କୁଲରେ ରହିବେ ଆଚ୍ଛା ରହିବେ ଘର ପାଇବେ ନା ନାଇଁ ତୁ ଘର ପାଇଁ ସେ ପଳେଇଲେ କାଲି ପୁଣି ତୁ ସ୍କୁଲ ଯାଉ आउटा मास्टर तेण गोला मास्टर गले गले आउटा मास्टर अपेक्षा कर ସାର୍ ଯିବେନି ଘର हाँ